เมื่อเช้าอารมณ์มิงลาวานะทีนี้อ่ะจันทร์รู้บ้านเส้นทุกข์เจ็บป่วยเท่าหัวใจของผมนะไล่ลงนี่จะต้องจานนี่พี่ป่านเลยอารมณ์มิงลาวานะจันทร์รู้ยังมีแต่งงานเช่นงานนี้พี่นั่นเลยจูสุไลบาร์เองจันทร์รู้ยังมีแต่งงานเช่นงานนี้ทีนี้เดินเสียบีแม่จ้าของเราสี่อายให้เดินซอยแต่ภาษาเท่าบีนหัวใจนี่กูเดินเสียบีมาเว็บพี่ป่านเลยครับที่หัวใจนี่กูนามเสียบีมาကျွန်တော်တို့ရဲ့မင်းတင်ကား channel ကိုစကွေမနေရသေးဘူးဆိုရင်စကွေနေပြီးအားပေးသွားကြပါ။ဖတ်ရင် share လေးနဲ့လုပ်ပေးသွားကြပါ။ဗျာအလုံးတော်ချင်းမိဆွေချစ်ပြန်ပေါင်းစိတ်ချမ်းသာခြင်းကိုယ်ကြမ်းမာခြင်းနဲ့ပြည့်စုံကြပါစေလို့လည်းကျွန်တော်တို့ရဲ့မင်းတင်ကား channel ကနေဆုတောင်းမေတ္တာပို့သလိုက်ပါတယ်ခင်ဗျာ။ကဲခုဆက်လက်ပြီးတော့ဆရာကြီးဟိန်းတင်စောရဲ့တဲတော်ဘီလင်ဟောစင်ကြီးကိုဆက်လက်ကြည့်ရှုနားဆင်အားပေးသွားကြပါခင်ဗျာ။ဒီမိတ်ဆွေများအားလုံးမင်္ဂလာပါနော်။ဒီနေ့ကကျွန်တော်တို့အပတ်စဉ်ဒုက္ခကျေပွင့်တဲတော်ဟောသံဟောပေါ့နော်။ live လွှင့်နေကြ။တောက်ကြံနေဖြစ်ပါတယ်။တောက်ကြံနေရောက်ပြီဆိုရင်ကျွန်တော်တို့ရန်ကုန်မှာပဲရှိရှိ၊နေမှာပဲရှိရှိ၊ဘယ်နေရာရောက်ရပါနော်။ဒါကလေးခရီးသွားရင်တော့နေပြီးတော့ရတယ်နေပြီးတော့ပေါ့။ဒါမပြတ်အောင်အမြဲတမ်းကြိုးစားပြီးတော့ live လွှင့်တဲ့အခါလဲလွှင့်ပေးခဲ့တယ်။ဗီဒီယိုဖိုင်တင်တဲ့အခါလဲတင်ပေးခဲ့တယ်ပေါ့နော်။အဲ့တော့ဒီဘက်မှာကျတော့ကျွန်တော်ကဒီအဋ္ဌိဌံဝင်နေတဲ့ကာလမှာရွာကိုရောက်နေတော့ရွာမှာလေးနေကျန်းတာပေါ့နော်လေးနေကျန်းတယ်ညဘက်လည်းမိတ်တာတကြောင်ပေါ့နော်အဲကြောင့်မလို့ဒီနည်းနည်းအဆုတ်ကိုအဆုတ်ကနည်းနည်းအေးအေးမိပြီးတော့လက်ဘက်မှာတစ်ဆုတ်ဆိုကြီးဖြစ်နေတာပေါ့နော်အတန်နည်းနည်းအတန်စကားပြောတာနည်းနည်းအဆင်မပြေဘူးပေါ့အဲတော့ရက်ကလည်းမပြတ်ချင်ဘူးဒီတစ်ပတ်မှာလည်းပဲဒုက္ခကြေဝင်တဲ့ဟောစတန်ကိုဟိုမပြတ်ချင်ဘူးပေါ့အကြောင်းမျိုးနဲ့မပြတ်ချင်ဘူးမပြတ်ချင်တဲ့အတွက်ကျွန်တော်ရဲ့ကိုစားပေါ့နော်ကျွန်တော်နဲ့အတူတူပါပဲကျွန်တော်လည်းနှစ်ပေါင်းများစွာပေါ့ရန်ကုန်မြို့ဟာဟောကံမှာအတူတူကနေထိုင်ပြီးတော့ပညာသင်ပေးခဲ့တဲ့အခုလည်းပဲကျွန်တော်ကိုစားဒီတာဂက်တာမှာကြီးတဲ့ဟောကံကိုပေါ့နော်တာဝန်ယူပြီးတာဝန်ယူပေးနေတဲ့ဆရာမစောရင်တွေကဒုက္ခကြေဝင်တေရဟောစတန်ကိုကျွန်တော်ကိုစားကံကြမ္မာနမိတ်ဖတ်ကြားပေးမှာဖြစ်ပါတယ်နော်သာသမီတွေရဲ့အလောက်ကိုင်းနဲ့ပတ်သက်တဲ့ကံစားတာမှာဆိုရင်ဒီကာလာထဲမှာတနင်္ဂနွေသာသမီတွေကအလောက်ကိုင်းနဲ့ပတ်သက်ပြီးတော့နည်းနည်းလေးချင်းငေါ်တာကြန့်ကြတာမျိုးလေးတွေဖြစ်တတ်တယ်စိတ်နှက်ခွဖြစ်ရတာမျိုးလေးတွေဖြစ်တတ်တယ်အဲရောလို့တနင်္ဂနွေသာသမီတွေအနေနဲ့အလောက်ကိုင်းနဲ့ပတ်သက်ပြီးတော့ကိုကလုံမယ်ပေါ့ဒီဟာလုံမယ်လို့ရည်ရွယ်ထားပြီးဆိုလို့ရှင်ဒီဟာလေးကိုပဲဒီဇိုင်းမမတ်လုပ်စီခြင်းနဲ့ဟိုနည်းနည်းလေးကိုစိတ်ထဲမှာဒွိဟာတွေဖြစ်လာတာမျိုးလေးတွေနော်ဒွိဟာဖြစ်လာတာမျိုးလေးတွေဂျုံလာပြီးဆိုလို့ရှင်ကိုဖြစ်ချင်တာပေါ့ကိုလုံမယ်အလောက်တစ်ခုတည်းကိုပဲဒီဇိုင်းမမတ်လေးလုပ်စီခြင်းနဲ့အလောက်ကိုင်းနဲ့ပတ်သက်ပြီးတော့ပေါ့နော်တေးချာချာလေးပေါ့ကိုကဒါလုံမယ်အလောက်ကနှစ်ခုပေါ်လာခဲ့တယ်ဆိုရင်တော့ကိုလုံချင်တဲ့အလောက်ကဘာလဲအဲ့ရလေးတော့ကိုဒီဇိုင်းမမတ်လေးပေါ့တေးချာချာလေးဆုံးဖြတ်ပြီးတော့လုံမယ်ဆိုရင်အဆင်ပြေမှုအောင်မြင်မှုလေးတွေတော့ရတတ်တယ်အလောက်ကိုင်းနဲ့ပတ်သက်လို့နည်းနည်းလေးခက်ခဲတာမျိုးလေးတွေချင်းငေါ်တာမျိုးလေးတွေဂျုံရတတ်တယ်ဆိုပေမဲ့တိတိကျကျပေါ့ငငယ်လေးပေါ့အလုတ်ကိုင်းနဲ့ပတ်သက်ပြီးဟိုပြောင်းဒီပြောင်းလုပ်တာမျိုးချက်ငငယ်လေးပဲလုတ်တာဟိုကောင်းမယ်နော်တခုလဲဆိုတခုပေါ့နောက်ဆွေမျိုးသားချင်းတွေနဲ့ပတ်သက်လို့ချစ်ချင်းမြတ်တာတွေရရှိတတ်တယ်ဆွေမျိုးသားချင်းနဲ့ပတ်သက်တဲ့ကံစားတာကောင်းတယ်ပေါ့ဆွေမျိုးသားချင်းနဲ့အတူဒီကလာထဲမှာဆက်တူလုပ်တာနော်ငွေချင်းအကြောင်းလေးတွေပြောရဆိုရတာမျိုးလေးတွေမှာဆိုရင်အဆင်ပြေမှုအောင်မြင်မှုလေးတွေရရှိတတ်တယ်ဆွေမျိုးသားချင်းတွေပြန်ပြီးတော့ချစ်ချင်းမြတ်တာတွေပေါ့ဒါမျိုးလေးတွေရရှိတတ်တာနာမည်မျိုးလေးဖြစ်တဲ့ကြောင့်ဆွေမျိုးသားချင်းနဲ့ပတ်သက်တဲ့ကံစားတာကောင်းမကောင်းဆိုရင်ကောင်းတဲ့ထဲမှာပါပါတယ်နော်နောက်လူမှုရေးနဲ့ပတ်သက်လို့ဒီကလာထဲမှာအကြီးအကဲပေါ့အမျိုးသမီးအကြီးအကဲတွေစီကနေပြီးတော့အကူအညီကောင်းလေးတွေရတတ်တာမျိုးလေးတွေသတင်းကောင်းရကြားရတာမျိုးလေးတွေပေါ့လက်ဆောင်ပနာရတာမျိုးလေးတွေဒါမျိုးလေးတွေဂျုံရတတ်တယ်လူမှုရေးနဲ့ပတ်သက်လို့ဆိုးဆိုးရွားအညံ့ခိုင်မရှိဘူးလူမှုရေးနဲ့ပတ်သက်တဲ့ကံစားတာကောင်းတယ်ပေါ့နော်လူမှုရေးနဲ့ပတ်သက်ပြီးတော့အဆင်ပြေမှုအောင်မြင်မှုလေးတွေအကူအညီကောင်းလေးတွေဒါမျိုးလေးတွေရတတ်တဲ့ကာလမျိုးလေးဖြစ်တယ်နော်နောက်ဒီကာလထဲမှာငွေချင်းနဲ့ပတ်သက်လို့လည်းအဆင်ပြေမှုအောင်မြင်မှုအေးချမ်းမှုပေါ့ငွေချင်းနဲ့ပတ်သက်တဲ့ကံစားတာကောင်းတယ်လက်လာပါလေးတွေရှင်လန်းတတ်တာပေါ့ဒီကာလထဲမှာကန်ဆန်းတာလေးတွေခီကန်ဆန်းတာကန်ဆန်းမဲ့ကန်ဆန်းတာမျိုးလေးတွေလုပ်မယ်ဆိုရင်လုပ်လို့ရတယ်ငွေချင်းနဲ့ပတ်သက်တဲ့ကံစားတာကောင်းတဲ့အထဲမှာပါတယ်နော်ငွေချင်းနဲ့ပတ်သက်ပြီးတော့အဆင်ပြေမှုအောင်မြင်မှုလေးတွေအေးချမ်းမှုလေးတွေရရှိတတ်တဲ့နမိတ်မျိုးလေးဖြစ်တယ်နော်ကျမ်းမာရေးအနေနဲ့တော့မျက်စိမျက်လုံးလေးကိုနည်းနည်းလေးခရုစိုက်ပြီးမျက်စိမျက်လုံးကိုအကြောင်းပြုလို့နည်းနည်းလေးကျမ်းမာရေးညံ့အနာမျိုးလေးတွေဖြစ်တတ်တယ်နည်းနည်းလေးခရုစိုက်ပြီးနော်တခြားဆိုးဆိုးရွားရွားတော့အညံ့ခိုက်တော့မရှိပါဘူးမျက်စိမျက်လုံးကိုအကြောင်းပြုလို့ကျမ်းမာရေးညံ့အနာမျိုးလေးတွေဖြစ်တတ်တယ်နော်တစ်ချက်လေးတော့သတိလေးထားပေးပါဒီကလာထဲမှာပညာရေးနဲ့ပတ်သက်တဲ့လုံငန်းလေးတွေမှာဆိုရင်ဆုံးဖြတ်ရတာမျိုးလေးတွေပေါ့ရှိတတ်တယ်။ပညာရေးနဲ့ပတ်သက်လို့တော့ကြံ့ကြာတာမျိုးတော့မရှိဘူးပေါ့။ပညာရေးနဲ့ပတ်သက်ပြီးထင်ကြော်တာမျိုးတော့မရှိဘူး။ပညာရေးနဲ့ပတ်သက်တဲ့ကံစားတာကောင်းတယ်။ရွေးချယ်ရတာမျိုးလေးတွေဆုံးဖြတ်ရတာမျိုးလေးတွေရှိတယ်ဆိုရင်ကိုကဘာလို့လိုချင်တာလဲ။ဘာအတွက်လဲပေါ့နော်။ပညာရေးနဲ့ပတ်သက်ပြီးကိုတက်ချင်တယ်ဆိုရင်ဥမာတင်တန်းတွေပါလေပေါ့။တက်ဖို့နှစ်ခုရှင်လာခဲ့တယ်ဆိုရင်ကိုကဘာအတွက်တက်ချင်တာလဲ။ဘာတင်တန်းတက်ချင်တာလဲပေါ့နော်။နှစ်ခုလုံးတက်ချင်တယ်ဆိုရင်ကိုတက်ချင်တဲ့တင်တန်းကိုသေချာရွေးချယ်ပေါ့။ပညာရေးနဲ့ပတ်သက်ပြီးရွေးချယ်ရတဲ့နေရာလေးတွေမှာသေသေချာချာလေးဆုံးဖြတ်ပြီးရွေးချယ်ဖို့လေးတွေလိုမယ်။ပညာရေးနဲ့ပတ်သက်တဲ့ကံစားတာကောင်းမကောင်းဆိုရင်ကောင်းတဲ့ဖြစ်မှာပါတယ်နော်။နောက်ကိုရလဲအောင်ငယ်သားညီကိုမောင်မတွေနဲ့ပတ်သက်လို့လည်းအဆင်ပြေမှုအောင်မြင်မှုလေးတွေရရှိတတ်တယ်။ဒီကာလာထဲမှာတနင်္ဂနွေသားသမီးတွေကအကြီးအကဲတွေကိုအကြောင်းပြုလို့နည်းနည်းလေးစိတ်ညစ်စရာစိတ်ရှုပ်စရာလေးတော့ပေါ်တတ်တယ်။ဒါပေမဲ့အဆင်ပြေသွားပါလိမ့်မယ်နော်။ဟုတ်ကဲ့ပါ။စကားပြောတာဖြည်းဖြည်းပြောပါမယ်။ဟုတ်ကဲ့ပါရှင်။ဟုတ်ကဲ့ပါ။ဟုတ်။
ว่าที่นี่ก็พระมาลส่งไลซ่าด้วยนะชัวร์เนเน่เลยรู้ว่าดาลีดีชีเลยส่วนโอ้ใช่ไหมพี่ยาลีดีชีส่วนไอ้ก็แม่งานนี่เดียวยี่ทาร์เก็ตยาไปเนาะแค่ช่วงที่นี่ที่เด็กบ่เนาะนั่นเสร็จชาวเยสิละนั่นเราเนี่ยเสร็จตรงวันนี้พี่โอ้นายกูละนั่นเราเนี่ยเสร็จตรงอาทิตย์บ่เนาะเด็กบ่จะอาทิตย์แต่นี่ก็ไม่ได้ทำดีเลยด้วยการกังสิ่งใดอย่างบ่เนาะการกังสิ่งใดอย่างส่วนนี้เส้นอย่างปลายอย่างโอ้ตรงลุยใหญ่บ่เนาะเส้นอย่างปลายอย่างวิชาลีดีวิเศษนะเส้นอย่างปลายอย่างชี้เด็ดยี่สิ่งใดก็ตรงนะทำดีเลยลุยใหญ่เนาะการกังสิ่งใดเนี่ยแบบบ่ที่กาลาเรามาการเส้นแม่บ่การกังสิ่งใดเนี่ยแบบส่วนนี้ลีสัตชาวส่งชาวสัตลีส่งคะแนนลีดีก็ยืดเบี้ยวที่ทุ่งราลีดีการเส้นแม่การเส้นนายลีดีลุยใหญ่เนาะแต่นี่ก็ได้ทำดีเลยเนี่ยบ่เนาะที่กาลาเรามาลูกเจเน่บ่ลูกเจเน่ส่วนนี้เต้าจานเนี่ยแป้งเลี้ยดเต้าจานเนี่ยซาซาเลี้ยดทานุเลี้ยดลูกเบ๋บ่เนาะเต้าจานเนี่ยส่วนตะเบี๊ยดเนาะทานุเลี้ยดลูกเบี้ยอ๋อพยามาลูกเบี้ยอ๋อสุดดาวนานุเลี้ยดลูกลูกยาไปเนาะทีนี้เส้นเช้าเย็นชิละนั่นเราเนี่ยเส้นตรงวันนี้เบี้ยอ๋อเนี่ยกูละนั่นเราเนี่ยเส้นตรงเบี้ยบ่เนาะแต่นี่ก็ไม่ได้ทำดีในนี้เนี่ยบ่เยี่ยจีเนี่ยลงงานเลี้ยดลูกไก่นาเลี้ยดเจ้าอยากสัวนานุเลี้ยดชีเลยส่วนนี้เจ้าอยากรอไหมส่วนนี้ปวดหัวเนี่ยเต้าจานเลี้ยดกูเย็บเบี้ยอ๋อเจ้าสัวลูกไก่มาทีဟုတ်တော့ဦးနေတယ်တောက်ကြနေတယ်ရာတနေ့ကနေသားသမီးတွေအတွဲအချိုးပေးတယ်ကံကောင်းနဲ့အောင်မြင်နဲ့နေတယ်ပေါ့နော်ဒီကာလာအတွဲမှာဆိုလို့ရှိရင်ဟုတ်တော့ဦးအရေးကြီးတဲ့လုပ်ငန်းလေးတွေလုပ်မယ်ဆိုရင်ဟုတ်တော့ဦးနေရဲ့တောက်ကြနေတယ်ကိုရွေးပြီးတော့ပြောပြောဆိုလောက်ကိုင်းတာမျိုးလေးတွေလုပ်လို့ရတယ်နော်ဒါတော့တနေ့ကနေသားသမီးတွေရဲ့ဒီ26ရက်8လ2023ကနေပြီးတော့2ရက်9လပေါ့2023တပတ်တာအတွဲမှာတွေ့ကြုံရမယ့်ကံစားတာအဆိုးကောင်းတော့ကိုနမိတ်ဖတ်ပေးခဲ့တာပဲဖြစ်ပါတယ်နော်ဒီ26ရက်8လ2023ကနေပြီးတော့2ရက်9လ2023ပေါ့နော်တပတ်တာအတွင်းမှာတင်းရသားသမီးတွေ့ကြုံရမယ့်အလောက်ကိုင်းနဲ့ပတ်သက်တဲ့ကင်ဆာတာပေါ့အလောက်ကိုင်းနဲ့ပတ်သက်တဲ့ကင်ဆာတာမှာဆိုရင်ထွန်းလင်းခြင်းသဘောအောင်မြင်ခြင်းသဘောတွေကိုဖော်ညွှန်းတဲ့အတွက်ကြောင့်မလို့ဒီတပတ်အတွင်းမှာတော့တင်းရသားသမီးတွေဟာအလောက်ကိုင်းနဲ့ပတ်သက်လို့အဆင်ပြေမှုအောင်မြင်မှုလေးတွေရရှိတဲ့ဘလို့ကြကြအဆင်ပြေမှုအောင်မြင်မှုလေးတွေရတတ်တဲ့ကင်ဆာတာပေါ့အလောက်ကိုင်းနဲ့ပတ်သက်တဲ့ကင်ဆာကောင်းတဲ့အထင်ပါပဲနော်ဆွေမျိုးသားချင်းအနေနဲ့ပတ်သက်လို့ပေါ့နော်ဒီကာလာထဲမှာတင်းရသားသမီးတွေအနေနဲ့အမေအမအတော်ပေါ့နော်ဒီလိုလူမျိုးတွေစီရနေပြီးအကူအညီကောင်းတွေရတတ်တယ်တင်းကောင်းတွေကြားရတတ်တယ်ဆွေမျိုးသားချင်းနဲ့ပတ်သက်ပြီးတော့အဆင်ပြေမှုအောင်မြင်မှုလေးတွေကြားရတတ်တဲ့ကာလပေါ့နော်။ကိုကြီးကောင်းလေးတွေရတတ်တဲ့နမိတ်မျိုးလေးဖြစ်တဲ့ဆွေမျိုးသားချင်းနေနဲ့ပတ်သက်တဲ့ကံတာတာလေးသင်္ကန်းသားမီးသင်္ကန်းသားသမီးတွေအတွက်အစဉ်တော့ဆွေမျိုးသားချင်းနေနဲ့ပတ်သက်တဲ့ကံတာတာလေးအကောင်းထဲမှာရှိတယ်နော်။လူမှုရေးအနေနဲ့ဒီကာလထဲမှာတချို့ကကိုယ်နဲ့အဆင်မပြေဖြစ်ထားတဲ့သူတွေရှိရဆိုရင်ဒီကာလထဲမှာပြန်ပြီးတော့အဆင်ပြေလိမ့်မယ်။လူမှုရေးမှာအေးအေးချင်းချင်းတသားရပဲပြန်ပြီးတော့ဖြစ်လာတဲ့နမိတ်မျိုးလေးဖြစ်တယ်။လူမှုရေးနဲ့ပတ်သက်တဲ့ကံတာတာကောင်းတယ်ပေါ့နော်။လူမှုရေးနဲ့ပတ်သက်ပြီးတော့စိုးစိုးရွားရွားအတိုက်အခက်အညံ့တော့မရှိဘူး။လူမှုရေးနဲ့ပတ်သက်တဲ့ကံတာတာကောင်းတယ်နော်။ငွေကြေးနဲ့ပတ်သက်လို့လည်းအဆင်ပြေမှုအောင်မြင်ရတယ်။ငွေကြေးအခုကောင်းနေတယ်နော်။ငွေကြေးကောင်းနေတယ်ရရှိတဲ့ကာလမျိုးဖြစ်တယ်။ဒီကာလအတွင်းမှာတင်းညာသားသမီးတွေအနေနဲ့ခြေကန်ဆန်းတာ၊ကန်ဆန်းမဲ့ကန်ဆန်းတာမျိုးလေးတွေလုပ်လို့ရတယ်။ငွေကြေးကိုအကြောင်းပြုလို့အဆင်ပြေမှုအောင်မြင်မှုလေးတွေရရှိတတ်တဲ့နမိတ်မျိုးလေးဖြစ်တဲ့အတွက်ကြောင့်မလို့တင်းညာသားသမီးတွေအနေနဲ့ကန်ဆန်းတာမျိုးလေးတွေလုပ်လို့ရတယ်ပေါ့နော်။26ရက်8လ2023ကနေပြီးတော့2ရက်9လ2023တပတ်တာကာလအတွင်းမှာတော့ဒီနာသားသမီးတွေအနေနဲ့ကျန်းမာရေးလေးကိုနည်းနည်းလေးဂယုစိုက်ပေးစေခြင်းနဲ့ကျန်းမာရေးနည်းနည်းလေးညံ့တဲ့အထဲမှာပါတာပေါ့နော်ကျန်းမာရေးနဲ့ပတ်သက်ပြီးနည်းနည်းလေးအငြင်းခိုင်လေးတွေရှိတာဖြစ်တဲ့ကြောင့်မလို့ဒီကာလလေးမှာဒီနာသားသမီးတွေအနေနဲ့ကျန်းမာရေးလေးကိုဂယုစိုက်ပေးပါနော်ဘာသာရေးနဲ့ပတ်သက်တာပညာရေးနဲ့ပတ်သက်တဲ့လုပ်ငန်းတွေလုပ်မယ်ဆိုရင်တူတူကြကြအဆင်ပြေမှုအောင်မြင်မှုတွေရရှိတတ်တယ်အကူအညီကောင်းလေးတွေရရှိတတ်တယ်ဘာသာရေးဆိုင်ရာလုပ်ငန်းဆိုင်ရာလုပ်ငန်းပေါ့ဒါတွေပညာရေးနဲ့ပတ်သက်တာတော့အင်တာဗျူးတွေရတော့တောင်းပန်ကြပါအဲ့ဒါတကယ်လည်းဒီနေ့တစ်ဆိုင်လုံးလေးလုပ်မယ်ဆိုရင်အဆင်ပြေမှုအောင်မြင်မှုလေးတွေရရှိတတ်တယ်နော်။ဒီနေ့ကသတ္တမီများအနေနဲ့ဒီ26ရက်8လ2023ကနေပြီးတော့2ရက်9လ2023ပေါ့နော်တပတ်တာအတွင်းမှာကိုယ့်ရဲ့လက်အောက်ငယ်သားတွေညီကောင်မောင်နှမတွေနဲ့ဘာသာစကားပြောဆိုဖြစ်တာမျိုးလေးတွေမှာနည်းနည်းလေးသတိလေးထားပြောပြောနော်။နည်းနည်းလေးသတိလေးထားပြောပြောပါဘူးရွယ်လုပ်ငန်းလေးတွေလုပ်ကိုင်းတာပဲဖြစ်ဖြစ်ပေါ့နော်စကားပြောတာပဲဖြစ်ဖြစ်နည်းနည်းလေးသတိလေးထားအငြင်းခိုက်ထဲမှာပါတာမဟုတ်ပေမဲ့နော်နည်းနည်းလေးပြောရဆိုရတာမျိုးလေးတွေဖြစ်တတ်တယ်စိတ်ညစ်စရာလေးတွေကြုံရတတ်တယ်နော်။ကျော်ဒီတပတ်တာကာလအတွင်းမှာဆိုရင်တော့တင်းနာသားသမီးတွေအနေနဲ့စိုးစိုးရွားရွားအញ្ញမ်းခိုက်တော့မရှိဘူး။ဒါပေမဲ့ကျန်းမာရေးအနေနဲ့နည်းနည်းလေးတော့ဂယုစိုက်ပေးကျန်းမာရေးချူကြတာမျိုးလေးတွေဖြစ်တတ်တယ်နော်။ဟုတ်ကဲ့ပါရှင်။ဟုတ်ကဲ့ပါ။နောက်ခိုင်းစပေး။ကြာနေတဲ့တရော့ကတွေကိုလည်းနည်းနည်းလေးနဲ့အတူကလေးအကြောင်းပြောပြပေးပါ။ဟုတ်ကဲ့ပါရှင်။ဟုတ်ကဲ့။ကျော်ဒီတပတ်ပေါ့နော်။26ရက်8လ2023ကနေပြီးတော့2ရက်9လ2023တပတ်တာအတွင်းမှာတင်းနာသားသမီးတွေအနေနဲ့ကံကောင်းစေတဲ့အကြောင်းပေါ့။ကံကောင်းစေတဲ့အယောင်အဝိစားလေးတွေတို့အဆောင်လေးတွေစောင့်မယ်ဆိုရင်အဖြူရောင်အနက်ရောင်ရှိတဲ့ပစ္စည်းလေးတွေကိုစောင့်လို့ရတယ်ပုံမှန်အဖြူရောင်ရှိတဲ့ဝတ်ထည်လေးတွေအနက်ရောင်ရှိတဲ့ဝတ်ထည်လေးတွေကိုဒီတစ်ပတ်တာအတွင်းမှာဝတ်မယ်ဆိုရင်ကံကောင်းခြင်းလေးရရှိလာတဲ့နမိတ်မျိုးလေးဖြစ်တယ်နော်ကံကောင်းစေတဲ့နံပါတ်ပေါ့အဲထိကန်ဆန်းတာလေးတွေကန်ဆန်းမဲ့ကန်ဆန်းတာမျိုးလေးတွေလုပ်မယ်ဆိုရင်ခုနှစ်အစနှစ်အစုံနှစ်အစခုနှစ်အစုံခန်းန်းလေးတွေကိုရွေးပြီးတော့ထိထိုးတာတို့ကန်ဆန်းမဲ့ကန်ဆန်းတာမျိုးလေးတွေလုပ်လို့ရတယ်ပေါ့ဒါတနည်းလာသမီးတွေအနေနဲ့ပေါ့နော်တနည်းလာသမီးတွေအနေနဲ့ဒီ
တပတ်တာတွင်26ရက်8လ2023ကနေပြီးတော့2ရက်9လ2023တပတ်တာတွင်မှာအလူလူမယ်ဆိုရင်ပေါ့နော်စနေနေ့အစားအစာလေးတွေစနေနေ့ပန်းလေးတွေကိုလှူပေးပါနော်လိုင်းကချက်ချက်နေတယ်တဲ့အတန်းကပြတ်ပြတ်သွားတယ်တစ်ချက်လောက်နေတယ်ဟုတ်ကဲ့ပါလိုင်းမကောင်းတော့လေလိုင်းမကောင်းတော့အတန်းချက်နေရတယ်နော်စနေနေ့အစားအစာလေးတွေစနေနေ့ပန်းလေးတွေဖြစ်တဲ့ကြောင့်မဆိုတော့ခေးစီပန်းလေးတွေတို့ဗာလေးတွေပေါ့နော်ခရမှာထိုးတာတို့ဗာလေးလုပ်ပေးပေါ့နော်စနေနေ့အစားအစာလေးတွေစနေနေ့ပန်းလေးတွေကိုလှူပေးပါဒီ26ရက်8လ2023ကနေပြီးတော့2ရက်9လ2023တပတ်တာကာလအတွင်းအင်းသားသမီးများအနေနဲ့အရေးကြီးတဲ့လုပ်ငန်းတွေကိုလုပ်ကိုင်းဆောင်ရွက်မယ်ပေါ့အရေးကြီးတဲ့ဟာလေးတွေပြောမယ်ဆိုရင်စနေနေ့ကိုရွေးပြီးတော့ပြောနိုင်ပါတယ်အဆင်ပြေမှုအောင်မြင်မှုတွေရရှိတတ်တယ်။နေ့သားသမီးတွေအနေနဲ့ဒီတပတ်တာအတွင်းမှာအရေးကြီးတဲ့လုပ်ငန်းလေးတွေလုပ်မယ်ဆိုရင်စနေနေ့ကိုရွေးချယ်နိုင်တယ်။စနေကနေ့သားသမီးတွေအတွက်အကျိုးပေးတဲ့အောင်မြင်တဲ့နေ့ပေါ့နော်ဒီတပတ်တာအတွင်းမှာတော့ကျွန်တော်တို့ဒီကာလအတွင်းမှာအင်္ဂါသားသမီးတွေအနေနဲ့အလောက်ကိုင်းနဲ့ပတ်သက်တဲ့ကိစ္စတာမှာဆိုရင်မိခင်တွေအမတွေအတော်တွေပေါ့နော်ဒီလိုအခြေအနေတွေကိုအကြောင်းပြုပြီးတော့အဆင်ပြေမှုအောင်မြင်မှုလေးတွေရရှိတတ်တယ်။နောက်ကွယ်လုပ်ငန်းမှာအောင်မြင်မှုရတာမျိုး၊တင်းကောင်းကြားရတာမျိုး၊အကူအညီကောင်းလေးတွေကြားရတာမျိုးပေါ့နော်ဒါမျိုးလေးတွေရရှိတတ်တယ်။မိခင်အမအတော်ဒီလိုလူမျိုးတွေကိုကိုးစားအကြောင်းပြုပြီးတော့ပေါ့နော်အဆင်ပြေမှုအောင်မြင်မှုရတတ်တယ်။အလောက်ကိုင်းနဲ့ပတ်သက်တဲ့ကိစ္စတာကောင်းမကောင်းဆိုကောင်းတယ်။အလောက်ကိုင်းနဲ့ပတ်သက်တဲ့ကိစ္စတာကောင်းတယ်ပေါ့နော်ဒီကလာထဲမှာဆွေမျိုးသားချင်းတွေနဲ့ပတ်သက်လို့အင်္ဂါသားသမီးတွေကနည်းနည်းလေးသတိလေးထားစေချင်တယ်။ဆွေမျိုးသားချင်းကိုအကြောင်းပြုလို့ပူပင်ရတာမျိုးလေးတွေ၊စိတ်ပင်ပန်း၊ကိုပင်ပန်းဖြစ်ရတာမျိုးလေးတွေကြုံတတ်တယ်။ဒါကြောင့်မလို့အင်္ဂါသားသမီးတွေအနေနဲ့ဆွေမျိုးသားချင်းတွေနဲ့အတူတူပူတွဲပေါင်းဆက်လုပ်ငန်းလေးတွေလုပ်ကိုင်တဲ့နေရာမှာလေးသတိလေးထားပြီးပူတွဲပေါင်းဆက်လုပ်တာပဲဖြစ်ဖြစ်စကားပြောဆိုဖြစ်တာပဲဖြစ်ဖြစ်နည်းနည်းလေးသတိလေးထားစေချင်တယ်။နော်။သတိလေးထားပြီးတော့ပြောပါဆိုပါလုပ်ကိုင်ဆောင်ရွက်ပါ။ဒါမှအဆင်ပြေတတ်တယ်ပေါ့။ဆွေမျိုးသားချင်းကိုအကြောင်းပြုလို့နည်းနည်းလေးစိတ်ညစ်ရတတ်တယ်။ဒီဆွေမျိုးတွေနဲ့ပတ်သက်လို့နည်းနည်းလေးတော့သတိလေးထားပြီးနော်လူမှုရေးနဲ့ပတ်သက်လို့တော့ရဝေးရနေအကူအညီကောင်းရတာတည်ငောင်းကြရတာကွယ်မိဟောင်းဆွေဟောင်းတွေနဲ့ပြန်လည်တွေ့ရတာမျိုးလေးတွေဖြစ်တတ်တယ်လူမှုရေးနဲ့ပတ်သက်တဲ့ကိစ္စတာကောင်းမကောင်းဆိုရင်ကောင်းတယ်လူမှုရေးကိုအကြောင်းပြုလို့အဆင်ပြေမှုအောင်မြင်မှုလေးတွေရရှိတတ်တဲ့နာမည်မျိုးလေးဖြစ်တယ်နော်ဒီတပတ်တာအတွင်းပေါ့26ရက်8လ2023ကနေပြီးတော့2ရက်9လ2023တပတ်တာအတွင်းမှာအင်္ဂါသားသမီးတွေအနေနဲ့ငွေကြီးမှာအကြီးကဲကိုအကြောင်းပြုလို့အစဉ်ပြေမှုအောင်မြင်မှုလေးတွေရရှိတတ်တယ်။ငွေကြီးနဲ့ပတ်သက်တဲ့ကန်စတာကောင်းလေးတွေချစ်ပေါ်တတ်တယ်ပေါ့နော်။ငွေကြီးကိုအကြောင်းပြုလို့အစဉ်ပြေမှုအောင်မြင်မှုလေးတွေရရှိတတ်တဲ့ကာလမျိုးဖြစ်တယ်။ဒီတစ်ပတ်တာအတွင်းမှာအင်္ဂါသားသမီးတွေအနေနဲ့ကျန်းမာရေးကိုဆိုရင်နည်းနည်းလေးမျိုးလုံးမိုင်းဆိုင်ရပေါ့။မျက်စိမျိုးလုံးနဲ့ပတ်သက်တဲ့ယောဂါလေးတွေမှာနည်းနည်းလေးဂယူလေးစိုက်ပေးနော်။မျက်စိမျိုးလုံးကိုအကြောင်းပြုလို့နည်းနည်းလေးကျန်းမာရေးညံ့တတ်တယ်။ဒါလေးတော့တစ်ချက်လေးဂယူစိုက်ပေးပါနော်။ဒီကျမရဲ့မိတ်ဆွေတွေထဲမှာကျမရဲ့မိတ်ဆွေတွေထဲမှာရှိတဲ့အင်္ဂါသားသမီးတွေထဲမှာဘာသာရေးဆိုင်ရာပညာရေးဆိုင်ရာလုပ်ငန်းလေးတွေပေါ့တင်တန်းတက်နေတဲ့သူတွေတင်တန်းတက်နေတဲ့မိတ်ဆွေတွေအင်တာဗျူးဖြည့်ခြင်းနဲ့မိတ်ဆွေတွေပေါ့နော်ပညာရေးနဲ့ပတ်သက်ပြီးတော့လောက်ကန်ဆောင်ရွက်ခြင်းနဲ့မိတ်ဆွေတွေရှိတယ်ဆိုရင်ဒီကာလထဲမှာအဆင်ပြေမှုအောင်မြင်မှုလေးတွေရရှိတတ်တယ်အကြီးကဲတွေဆရာနေပြီးအကူအညီကောင်းလေးတွေရရှိတတ်တယ်အင်တာဗျူးဖြည့်တာပဲဖြစ်ဖြစ်နော်တင်တန်းတက်တာပဲဖြစ်ဖြစ်ပညာရေးနဲ့ပတ်သက်တဲ့လုပ်ငန်းလေးတွေလောက်ကန်မယ်ဆိုရင်ထူးထူးခြားခြားအဆင်ပြေမှုအောင်မြင်မှုလေးတွေရရှိတတ်တယ်ဟိုကလုပ်ချင်တဲ့ပေါ့နော်ဟိုတက်ချင်တဲ့တင်တန်းလေးတွေမှာဆိုရင်အကူအညီကောင်းလေးတွေကြောင့်တက်ခွင့်ရတာမျိုးလေးတွေကြုံတတ်တယ်နော်အင်တာဗျူးကိစ္စနဲ့ပတ်သက်လို့လည်းတင်ငောင်းကြားရတာမျိုးလေးတွေဖြစ်တတ်တယ်နော်ပညာရေးနဲ့ပတ်သက်တဲ့လုပ်ငန်းလေးတွေမှာအဆင်ပြေမှုအောင်မြင်မှုလေးတွေရရှိတတ်တာပေါ့နောက်ဒီတစ်ပတ်တာကာလအတွင်းမှာအင်္ဂါသားသမီးတွေအနေနဲ့လက်အောင်ငယ်သားတွေညီကိုမောင်မတွေနဲ့ပတ်သက်လို့ပေါ့နော်အဆင်ပြေမှုအောင်မြင်မှုလေးတွေရတတ်တယ်တချို့ကအခက်အခဲလေးတွေရှိတယ်အဆင်မပြေတဲ့အရာလေးတွေရှိတယ်ဆိုရင်နောက်ဒီချိန်မှာပြန်ပြီးတော့အဆင်ပြေတတ်တယ်အင်းနဲ့ပြန်ဖြစ်တတ်တယ်နော်အဆင်ပြေမှုအောင်မြင်မှုလေးတွေကြောင့်အေးတင်းပြန်ဖြစ်တတ်တဲ့နာမည်မျိုးလေးဖြစ်တယ်ဆိုတော့ဒီတစ်ပတ်တာကာလအတွင်းမှာအင်္ဂါသားသမီးတွေအနေနဲ့နည်းနည်းလေးသတိထားရမှာတခုကစက်သားချင်းနဲ့ပတ်သက်တဲ့ကိစ္စတာလေးနည်းနည်းလေးသတိလေးထားပြီးဆွေမျိုးသားချင်းကိုအကြောင်းပြုနည်းနည်းလေးညံ့တဲ့တာဖြစ်တဲ့ကြောင့်ဆွေမျိုးသားချင်းနေနဲ့အတူတူတွက်ဖက်လုံးတဲ့လုပ်ငန်းလေးတွေပဲဖြစ်ဖြစ်ပေါ့နော်စကားပြောဆိုလုပ်တာပဲဖြစ်ဖြစ်ဒါလေးတွေမှာနည်းနည်းလေးသတိလေးထားပြီးတခြားတော့ဆိုးဆိုးရွားအညံ့ခိုက်မရှိဘူးပေါ့နော်ဆိုတော့ကျမရဲ့မိတ်ဆွေပေါ့နော်ဒီထဲမှာရှိရဲ့အင်္ဂါသားသမီးမိတ်ဆွေတွေအနေနဲ့ဒီကာလအတွင်းမှာကံကောင်းစေတဲ့အကြောင်းပါဆိုရင်အဝါရောင်နဲ့အနဲ့ရောင်ပေါ့နော်ဆိုတော့အင်္ဂါသားသမီးမိတ်ဆွေတွေအနေနဲ့ဒီကာလအတွင်းမှာစောင်းတာဆိုလို့ရှိရင်ပေါ့နော်စောင်းနေတယ်ပေါ့အဝိအထယ်လေးတွေဝှေ့ချင်တာပဲဖြစ်ဖြစ်ဆိုရင်အဝါရောင်အနဲ့ရောင်ရှိတဲ့အဝိစားမျိုးလေးတွေကိုရွေးချယ်ပြီးတော့ဝှေ့တာမျိုးလေးတွေလုပ်လို့ရတယ်ပေါ့နော်အဝါရောင်နဲ့အနဲ့ရောင်ကအင်္ဂါသားသမီးတွေအတွက်အကျိုးပေးတဲ့အကြောင်းကံကောင်းစေတဲ့အကြောင်းပေါ့ကျမရဲ့မိတ်ဆွေအင်္ဂါသားသမီးတွေအနေနဲ့ကန်ဆယ်နဲ့ကန်ဆယ်နေတယ်ဆိုရင်ငါအစခွန်အစုံခွန်အစငါအစုံဒီလိုမျိုးကနန်းလေးတွေကိုရှားပြီးတော့ကန်ဆယ်တာမျိုးလေးတွေလုပ်လို့ရတယ်ဒါကအင်္ဂါသားသမီးမိတ်ဆွေတွေအတွက်အကျိုးပေးတဲ့ကံကောင်းစေတဲ့ကနန်းပေါ့ကျမရဲ့မိတ်ဆွေတွေဟာဒီကာလအတွင်းမှာအလှူလှူခြင်းနဲ့ဆိုရင်ပေါ့နော်စနေနေ့အစားအသောက်လေးတွေစနေနေ့ပန်းလေးတွေလှူပေးပါနော်လှူပြီးတော့ပုံမှန်ရှိရကင်ဆာတာလေးတွေဖွင့်လန်းစီဖို့အတွက်ဆူတောင်းတာမျိုးလေးတွေလုပ်နိုင်ပါတယ်ပေါ့နော်ဒီတစ်ပတ်တာကာလအတွင်းမှာဒီအင်္ဂါသားသမီးမိတ်ဆွေတွေအနေနဲ့စနေနေ့အစားအသောက်လေးတွေစနေနေ့ပန်းလေးတွေကိုလှူပြီးတော့ဆူတောင်းတာမျိုးလေးတွေလုပ်လို့ရတယ်နောက်တစ်ခုကကျမရဲ့မိတ်ဆွေတွေထဲမှာနော်အရေးကြီးတဲ့လုပ်ငန်းတွေလုပ်မယ်ဇကားတွေဘာတွေသွားပြောရတော့မယ်ဆိုရင်
จ้าตาบริเนเนี่ยสนิทนี่ดีกว่าอยู่เฉยๆเปล่าเลยไอ้เนี่ยจ้าตาบริเนี่ยสนิทนี่ว่าที่อิงอาตาตมีเดียด้วยโจเป้เลยแกงเอาสิเลยเอาเงินสิเลยนี่เลยบอกชาวจีนไม่ช่วยอันนี้เนี่ยดีเยอะจีนลงงานเลยลงมาช่วยจ้าตาบริเนี่ยสนิทนี่เลยเปลี่ยนเยอะเยอะมากตัวอันตรายตัวที่จะเป็นอันตรายยาชีจะเด็ดนั่นเป็นยูริเซนเนาะนี่ก็แล้ววะเนาะผู้เสพเยอะพวกเราอุตส่าห์มีเดียด้วยนั่นเสพชาวเยอรมันนั่นเราเนี่ยเสพตรงวันนี้เยอะนั่นยากูละนั่นเราเนี่ยเสพตรงเปลี่ยนเนาะแต่เวลาด้วยมั้ยเพื่อจงยามเมื่อกันแต่ละสู้กันเรื่อยด้วยสัตย์เยอะนั่นไม่ใช่จะเปลี่ยนมาเป็นเช่นไรเนาะชอบดีแต่เวลาการด้วยมั้ยพวกเราอุตส่าห์มีเรื่องนี้เนี่ยก็อย่าลงเงี้ยเลยมาลงเมย์กันไม่สวยนั่นเลยตัดดีเลยท่าบ้าก็อย่าลงเงี้ยหูนั่นเลยได้แข่งเลยดีโปรแกรมยูเลยดีก็น้องก็อย่าลงเงี้ยหูจ้าวพี่รู้ได้แข่งโปรแกรมยูเลยดีน่าเชื่อโปรแกรมยูเลยดีพี่เด็ดเลยลงเงี้ยเนี่ยไปแต่บีลูกกันพี่ก็สวยเนี่ยเลยมานั่นเลยตัดเฉลี่ยตัดดีเลยท่าบีบ้านเนาะช่วยพี่ตาเจนนี่เนาะช่วยพี่ตาเจนเนี่ยมาชีเดอเมริอมาเรอดอร์เรตัวลูกมือเรกูจ้าวพี่รู้เส้นเบี้ยหูเอาเงี้ยมือเลยยาชีเด็ดเนี่ยไม่ยูเลยพี่เด็ดเนาะช่วยพี่ตาเจนเนี่ยไปแต่เด็กแก่ตาดาก้าวมาก้าวสู่ก้าวเนี่ยช่วยพี่ตาเจนเนี่ยมาชีเดอเมริอมาเรกูอดอร์เรตัวลสาวชาวกลางเนี่ยยาชีได้เด็ดเส้นเบี้ยมุ่งเอาเงินมูลเลยเด็ดยาชีได้เด็ดนั่นเป็นมูลเลยชีเนาะดีกาลาด้วยบ่แต่ไม่ดากาลาด้วยมาชีด้วยมาส่วนยี่บ่ดาวุตาจะมีเวียนนี่เนี่ยลุงมุ่ยมาส่วนยี่เส้นเบี้ยมุ่งเอาเงินมูลเลยยาชีได้เด็ดเช่นเช่นเนี่ยดาวพอนยูเนี่ยด้วยจังมุ่งดีกาลาด้วยมาลุงมุ่ยเนี่ยเป็นตัวเดียวได้ขายเกินเนี่ยกูไปโลบ้านเราหรอกกูบ้าไปโลบ้านนี่กูไปโลบ้านนี่ชิดตุขินตัวพอเลยบ่ดาวุตาจะมีเวียนนี่เนี่ยเส้นเบี้ยมุ่งเอาเงินมูลเลยดูเชลุขินพอมีอะไรมูลเลยยาชีได้บ่ลุงมุ่ยเนี่ยเป็นตัวเเวเจเน่ปัตตะลุดีกาละด้วยมาดีแต่ปัตตะกาละด้วยมาบ่รู้ตาตมิเวนี่เนี่ยเวเจเน่ปัตตะลุเนเน่ลิตรีเลทาไปเวเจโอจังบิโลไซญีอะราမျိုးလေးတွေဖြစ်တတ်တယ်ဆိုတော့ဒီကာလအတွင်းမှာဘုရောဟူတာသမီးတွေကကိုကနေပြီးတော့ဝေကျေးကိုချီတာငှားတာမျိုးလေးတွေရှောင်ကျင်တင်နေဝေကျေးကိုအကြောင်းပြုလို့လောက်ကင်ပေးတဲ့လုပ်ငန်းလေးတွေပေါ့မှာကဂျားရဲနဲ့ငွေချီပေးတာငှားပေးတာပေါ့ဒါမျိုးလေးတွေမှာနည်းနည်းလေးတည်ထားဝေကျေးကိုအကြောင်းပြုလို့အခက်အခဲလေးတွေကြုံရတဲ့တဲ့စိတ်ညစ်စရာလေးတွေကြုံရတဲ့တဲ့နမိတ်မျိုးလေးဖြစ်တယ်နော်ဒီပေါ့နော်26ရက်8လ2023ကနေပြီးတော့2ရက်6လ2023တပတ်တာအတွင်းမှာဘုရောဟူတာသမီးတွေအနေနဲ့ကျမကြီးဆိုရင်မထင်မှတ်ဖဲနဲ့ပေါ့နော်ထိခိုက်တယ်ရတာမျိုးလေးတွေဖြစ်တတ်တယ်နည်းနည်းလေးခရုစိုက်ပေးပေါ့ဟိုမှာလမ်းလျှောက်နေတဲ့ခြေချော်လဲတာတို့ခြေခေါက်လဲတာတို့ဒါမျိုးလေးတွေဖြစ်တတ်တယ်နည်းနည်းလေးခရုစိုက်ပေးနော်အခြားဆိုးဆိုးရွရွတော့မရှိဘူးအခြားဆိုးဆိုးရွရွတော့မရှိဘူးဒါမှမဟုတ်အမှန်အတိုင်းဖြစ်တာမျိုးလေးတွေဖြစ်တတ်တယ်နော်တစ်ချက်လေးခရုစိုက်ပေးပါကျမရဲ့မိတ်ဆွေဘုရောဟူတာသမီးတွေဒီကလာထဲမှာပေါ့နော်ပညာရေးနဲ့ပတ်သက်တဲ့လုပ်ငန်းလေးတွေလုပ်မယ်ဆိုရင်နည်းနည်းလေးတော့အာဆက်အိတ်ပေါ့နော်ပညာရေးနဲ့ပတ်သက်တဲ့လုပ်ငန်းလေးတွေအစမှာနည်းနည်းလေးတော့ထင်ကြတာမျိုးလေးတွေရှိတယ်ပေါ့နော်ထင်ကြတာမျိုးလေးတွေရှိတယ်ဒါပေမဲ့အမရှော့နဲ့ကြိုးစားဘုရောဟူတာသမီးတွေရဲ့ဒီတပတ်တာကန်စားတာအရာဆိုရင်ကိုကနည်းနည်းလေးတော့အခက်အခဲလေးတွေကြုံတတ်တယ်အဲ့ဒီအခက်အခဲလေးတွေကိုအမရှော့ပဲနဲ့ဆက်ပြီးတော့ကြိုးစားပေးဖို့လိုမယ်အခက်အခဲတွေကြားနေပြီးတော့အဆင်ပြေမှုအောင်မြင်မှုတွေရတဲ့နမိတ်မျိုးလေးပေါ့ဆိုတော့ဒီကာလအတွင်းမှာကျမရဲ့မိတ်ဆွေဘုရောဟူတာသမီးတွေအနေနဲ့ပညာရေးနဲ့ပတ်သက်တဲ့လုပ်ငန်းလေးတွေမှာဆိုရင်အော်အမရှော်ပဲနဲ့အခက်အခဲလေးတွေကြုံလာတယ်ဆိုရင်တော့ဟာပဲအမရှော်ပဲနဲ့ဆက်ပြီးတော့စူးစမ်းပေါ့နော်ဆက်ပြီးတော့စူးစမ်းအဆင်ပြေမှုအောင်မြင်မှုလေးတွေရရှိနိုင်တာရရှိနိုင်တဲ့ကာလမျိုးပေါ့နော်အဲဒီကာလအတွင်းမှာကျမရဲ့မိတ်ဆွေဗုဒ္ဓဟူသားသမီးတွေအနေနဲ့လက်အောင်ငယ်သားညီကောင်မတော်မကိုအကြောင်းပြုလို့အဆင်ပြေမှုအောင်မြင်မှုလေးတွေရရှိတတ်တယ်တည်ငောင်းလေးတွေကြားရတတ်တယ်ထို့နည်းတူပဲအိမ်ဆောင်ရေးမှာဆိုရင်တော့နော်အိမ်ဆောင်ရေးဆိုရင်ဗုဒ္ဓဟူသားသမီးတွေကျမရဲ့မိတ်ဆွေဗုဒ္ဓဟူသားသမီးတွေရဲ့အိမ်ဆောင်ရေးအနေနဲ့အကြီးကဲကိုအကြောင်းပြုလို့နည်းနည်းလေးစိတ်ညစ်ရတာမျိုးလေးတွေဖြစ်တတ်တယ်ဒါပေမဲ့အဆင်ပြေသွားပါလိမ့်မယ်နော်အကြီးကဲကိုအကြောင်းပြုနည်းနည်းလေးစိတ်ညစ်စရာလေးတွေကြုံရတတ်တယ်ဆိုပေမဲ့အဆင်ပြေမှုအောင်မြင်မှုလေးတွေပြန်ပြီးတော့ရရှိလာတတ်တဲ့နမိတ်မျိုးဖြစ်တယ်။ဆိုတော့ကျမရဲ့မိတ်ဆွေများအနေနဲ့ဒီကာလအတွင်းမှာတတိထားရမှာကကြတော့အလောက်တိုင်းနဲ့ပတ်သက်လို့နည်းနည်းလေးတတိလေးထားပေးပါ။နည်းနည်းလေးတတိလေးထားပြီးအတိုက်ခံလေးတွေပေါ်တာမျိုးလေးတွေကြုံရတတ်တယ်။ကိုယ့်ရဲ့လုပ်ငန်းမှာအတိုက်ခံပေါ်တာမျိုးလေးတွေကြုံရတတ်တယ်။ငွေချင်းနဲ့ပတ်သက်ပြီးတော့ကိုကနေပြီးတော့ဈေးရနေချီပေးငှားပေးတာငွေချင်းကိုအကြောင်းပြုပြီးလောက်တာကင်တာလေးတွေမှာနည်းနည်းလေးတတိလေးထားစေချင်ပါတယ်နော်။ကျောင်းကျမရဲ့မိတ်ဆွေဗုဒ္ဓဟူသားသမီးများအနေနဲ့ဒီ26ရက်8လ2023ကနေပြီးတော့2ရက်9လ2023ပေါ့နော်တပတ်တာအတွင်းမှာကံကောင်းစေတဲ့အရာပေါ့ဗုဒ္ဓဟူသားသမီးရဲ့အတွက်ကံကောင်းစေတဲ့အရာကအနီရောင်အပြာရောင်ရှိတဲ့အဝတ်အစားလေးတွေအဝတ်ထည်လေးတွေကိုရွေးပြီးတော့ဝတ်ဆင်လို့ရတယ်အနီရောင်တို့အပြာရောင်တို့ဟာဗုဒ္ဓဟူသားသမီးမိတ်ဆွေတွေအတွက်အစဉ်အကျိုးပေးတာပေါ့အကျိုးပေးတဲ့အရာတွေထဲမှာပါတယ်နောက်ထီထိုးတာလေးတွေကံစမ်းမဲထိုးတာလေးတွေလုပ်ချင်နေဆိုရင်6အစ1အဆုံး1အစ6အဆုံးဒါမျိုးကနန်းလေးတွေကိုရွေးပြီးတော့ထိုးလို့ရတယ်နော်ဒီကနန်းလေးတွေကဗုဒ္ဓဟူသားသမီးတွေအတွဲအကျိုးပေးတယ်ပေါ့အကျိုးပေးတဲ့ကနန်းလေးတွေဖြစ်တယ်ဗုဒ္ဓဟူသားသမီးမိတ်ဆွေများအနေနဲ့ဒီကာလအတွင်းမှာဆိုရင်တင်းငွေတွေနဲ့တင်းငွေတွေနဲ့အစားအစာလေးတွေလှူပေးတာမျိုးလေးတွေဖျားမှလှူပေးတာတင်းငွေတွေနဲ့ပန်းလေးတွေဖျားမှထိုးပေးတာဒါမျိုးလေးတွေလုပ်ပြီးတော့ကိုယ့်ရဲ့ကန်ဆာဒါအညံ့ခိုင်လေးတွေပြေပြောက်ဖို့အတွက်ကိုဆူတောင်းလို့ရပါတယ်နော်ဒီကာလအတွင်းမှာပေါ့ကျမရဲ့မိတ်ဆွေတွေအနေနဲ့အရေးကြီးတဲ့လုပ်ငန်းလေးတွေလုပ်ကင်ဆောင်ရွက်မယ်ဆိုရင်တင်းငွေတွေနဲ့တောက်ကြနဲ့ဒါမျိုးလေးတွေမှရွေးပြီးတော့လို့အရေးကြီးတဲ့လုပ်ငန်းလေးတွေပြောရဆိုရတာမျိုးလေးတွေလောက်ကင်မယ်ဆိုရင်တနည်းကလေးနဲ့တောက်ကြနေလေးတွေမှာနေပြီးတော့ပြောပါဆိုပါလောက်ကင်ပါတနည်းကလေးနဲ့တောက်ကြနေဟာဘုရောဟူတာသမီးတွေအတွက်အကျိုးပေးတဲ့ကံကောင်းစေတဲ့အောင်မြင်စေတဲ့နေ့ရက်လေးတွေဖြစ်ပါတယ်နော်ကဲ
อากูเสร็จแล้วไปรอทำไมยังไม่สวยจะได้ไปได้ทำไมดีด้วยปะเนาะนั่นเสร็จเช้าเย่ชื่อร้านเราเนี่ยเสร็จตรงงานนี้ไปรอนี่เย่กูละนี่เราเนี่ยเสร็จตรงปะเนาะดีเดี๋ยวไปด่าด้วยมาด้วยยามเย่แกจะด่าสู้กังลีด้วยสาดีไปรอเนี่ยไม่พะจ้าไปมาไปพี่ไปแต่ทำไมยังไม่สวยจะได้ไปได้ทำไมดีอันนี้เนี่ยดีกันละด้วยมาแล้วไงเนี่ยไปเดือดเส้นเบี้ยมูเอาเมียมูเลยไปกูทุ่ดูจะยาชีนายเนี่ยไปสายจะเด็ดเนี่ยไม่มีเลยพี่เด็ดเราเราห้องบ่ยันหน้าทาเนี่ยเราห้องนี่มาได้ชีเลยส่วนใหญ่เราห้องนี่เปลี่ยนซาตินยาเลยตามยูรีดีเราไงเนี่ยไปแต่เด็กแกแต่ละกองรีดีแต่ที่กองรีดียันหน้าทาเนี่ยโรงงานรีดีเปลี่ยนซาตินยาตามยูรีดีเช็ดเด็ดเราไงเนี่ยไปแต่เด็กแกแต่ละกองมากองกูกองหนาบ่เราไงเนี่ยไปแต่เด็กแกแต่ละกองเนี่ยบ่เนาะเราไงเนี่ยไปแต่เดียวโซ่เนี่ยบ่ใครจะหนอมาชิวเราไงเนี่ยไปแต่เดียวเส้นเบี้ยมูเอาเมียมูรีดียาชีลาเด็ดเนี่ยไม่ยูรีเช็ดไปเนาะที่กาลาด้วยมาจะมาอย่างไม่สวยจ้าตาไม่ตาไม่รีอันนี้เนี่ยส่วนเมื่อตอนที่เนี่ยไปแต่เด็กลงงานเลยมันเนี่ยเลยจะรีดทาบีเนาะเนี่ยเลยจะรีดทาบีโอ้ส่วนเมื่อตอนที่โอ้จอมกูรู้ใส่เป็นแมงกูเป็นแมงเพี้ยละตัวเราเปล่ากูมาใส่เป็นแมงกูเป็นแมงเพี้ยดาเนาะเลยมันเลยจงอาเด็ดเนี่ยเลยจะรีดทาบีบ้าส่วนเมื่อตอนที่โอ้จอมกูรู้ใส่หม้อกูหม้อเพี้ยเสียเลยจงอาเด็ดเนี่ยเลยเราจะรีดทาบีจะมาอย่างไม่สวยจ้าตาไม่ตาไม่รีอันนี้เนี่ยลุงมือเย็นเนี่ยไปแต่เดียวเนี่ยเลยจะรีดทาบีได้แข็งยาเด็ดดีกว่าละมั้งกูว่าก้าวหน้าลงเนี่ยเป็นแมงกูไล่ได้แข็งยาลุยจงอาเด็ดเนาะได้รู้ว่าเนี่ยเลยจะรีดทาบีบ้าลุงมุ้ยเนี่ยไปแต่เบียวเนเน่ลีไข่เนี่ยในชีดาพี่เด็กจำลุงมุ้ยก็จำพี่เบียวเล่ากันสามเดือนเนี่ยลีดีมาเนเน่ลีตัดดีเลท้าเบียวเล่ากันไปบ้านเนาะที่กาละด้วยมาจะมาอย่างไม่สวยจ้าทับเรือตัดด้วยอันนี้เนี่ยงูเจนเนี่ยไปแต่เด็กแกนซาดามาสวยเนาะเส้นเบี้ยมูเอาเมียมูเล่เลยยาชีดาเด็ดตัดดีเอาเลยเด็ดจ่ายเด็ดที่แกนซาหนาลีเด็กแกนซาแม่แกนซาหนาลีเด็กเล่าไม่สวยเส้นเบี้ยมูเอาเมียมูเล่เลยยาชีดาเด็ดเนี่ยไม่มีผิดเนาะงูเจนก็จำพี่เบียวเส้นเบี้ยมูเอาเมียมูเล่เลยยาชีดาเด็ดเนาะที่แต่ไปด่าด้วยมาจ้าทับเรือตัดตั้งมีบ่เนาะจะมาอย่างไม่สวยเลยอันนี้เนี่ยจะมาอย่างนี้เนี่ยเราซูซูยัวเนี่ยใครดอกไม่ชิวถ้าเป็นแม่ข้ามูข้ามไก่ตามยูเล่ดิบเช็ดเด็ดเนี่ยเนี่ยเลยตัดดีเลยทับไปเนาะข้ามูข้ามไก่ที่ยอกาดีดอกแข็งซ่าเด็ดเด็ดแต่ชาวซูซูยัวเราเนี่ยใครดอกไม่ชิวเนาะจะมาอย่างไม่สวยจ้าทับเรือตัดตั้งมีอันนี้เนี่ยทีนี้ยี่เนี่ยไปตัดเด็ดลงเนี่ยเลยสร้างเว็บพีดารู้อินเดียพิวพีดารู้ที่นั่นเด็ดดารู้ถ้ามูเล่ดิมาส่วนยิ่งเสียดมาจีเกลี่แล้วยงเป็นมูเล่กูนี่ก้าวเล่เลยยาเด็ดเนาะเส้นเบี้ยมูเอาเมียมูเล่เลยยาชีเด็ดดาพี่เด็ดไปจำมูทีนี้ยี่เนี่ยไปตัดพี่ว่าทุกที่ท่าเส้นเบี้ยเอาเมียไหนเนี่ยทำไมยูเล่ชีเนาะจะมาอย่างไม่สวยจะทำเรื่องตัดผิวอันนี้เนี่ยที่กาลาด้วยมาเลี้ยงเมดารีนี่กูมองมาเลยกูจำผิวลูกเนี่ยเลยพี่ว่าอยากสวยแล้วส่งพี่เฉยเฉยแล้วมีเลยพี่เด็ดเนาะไอ้น้องยี่มาสวยเนี่ยดีลูกเว้ยป้ามูดารีเนี่ยเนี่ยเลยพี่ว่าอยากสวยพี่เด็ดเนี่ยน้องเส้นเบี้ยไหนเนี่ยบ่เนาะเดี๋ยวเนี่ยเดี๋ยวน้าเลยมูชิชิเนี่ยเฉยเฉยตัวเมย์สวยเนาะเส้นเบี้ยไหนเนี่ยมองเห็นป้ามูเด็ดจะตัดนาลีเนี่ยเนี่ยเลยเส้นเนี่ยสีอะไรดิจงยาเด็ดเนี่ยพี่ว่าอยากสวยแล้วมีเลยพี่เด็ดเนาะเราจะมาอย่างไม่สวยจะทำเรื่องตัดผิวอันนี้เนี่ยดีเดี๋ยวไปด่าด้วยมาส่วนเมื่อตาชินเนี่ยไปตัดลูกเนี่ยเล็กก็ยูใส่ไปบ้างเนาะส่วนเมื่อตาชินเนี่ยไปตัดลูกเนี่ยเล็กก็ยูใส่ไปบ้างลุงมุ้ยเนี่ยไปตัดลูกเราพี่ว่าสุราตัวละลาลีดีเนี่ยเล็กตัดลีดีท่าได้แข่งจงยาเด็ดเนาะได้แข่งลีดีจงยาเด็ดเจ้ามาเย็นนี่เนี่ยเราข้าวมูกางไก่ยอกาลีดีแข่งซาเด็ดเด็ดแต่ชาสู้ๆอยู่ว่าเราไม่ชิบเอาเนาะจะรอดีนั่นเสร็จชาวเย็นชิลันนั่นเราเนี่ยเสร็จตรงวันนี้พี่รอเนี่ยกูละนั่นเรานั่นเสร็จตรงจะไปด่ากันละด้วยมาจะมาเย็นไม่สวยจะทำเรื่องตัดไม่รีอันนี้เนี่ยแกงก้องสิเดียยองสวยเนาะอันนี้ยองโยยองสิเดียโอเวซ่าเดียโอเวเทรีกูยุ้ยเชฟพี่รอเวชินโลยาเดียอันนี้ยองโยยองด้วยจะมาเย็นไม่สวยจะทำเรื่องตัดไม่รีด้วยโจ้พี่เดียแกงก้องสิเดียยองดีป่ะเราที่แกงเซนจีนาลีเดียแกงเซนแม่แกงเซนเว้ยเอ็มพีอาร์มาเลยพี่ดูเจเนสุยเนาะเอ็งงานเนี่ยบอกเอ็งงานเนี่ยแบงค์ลีดีซาดอกลีดีกูยุ้ยเชฟพี่ดูร้านยูลีดีลูกพี่บ้าเอ็งงานเนี่ยสุดจะเป็นแบงค์ลีดีโซเซนแบงค์ลีดีร้านยูลีดีร้านยูลีดีกูลูกพี่บ้าเนาะจะมาอย่างไม่สวยจะทำเรื่องตั้งไม่เวียนนี่เนี่ยดีกันละมาเยี่ยชีเดลงงานลีดีลูกกันสามเดือนสุยแต่นี่ก็เป็นนี่เนี่ยเอ็งงานที่ได้ยุ้ยเชฟพี่ดูกันยังที่เป็นนี่เอ็งงานที่เนี่ยจะมาอย่างไม่สวยด้วยโจ้พี่เลยเอาเงินเสียเลยก่อนเนาะแกงเอาเงินนี่ลีดีแล้วดีจะไปดักกันละด้วยมาจะมาอย่างไม่สวยจะทำเรื่องตั้งไม่เวียนด้วยจงยังไม่แกจะด่าโซ่กางเลยเดียด้วยไม่พะจ้าพี่แกด่าไปเฉยไปเนาะกูเสร็จแล้วพี่รอจะมาอย่างไม่สวยต้องจ่ายตั้งไม่เวียนด้วยนั่นเสียเช้าเย็นเสียละนั่นเท่านั่นเสียตรงวันนี้พี่รอนี่แยกกูละนั่นเท่านั่นเสียตรงปอนอ๋อดีจะไปด่ามาด้วยยามเมกแกจะด่าโซ่กางจะมาอย่างไม่สวยต้องจ่ายตามที่มีอันนี้เนี่ยที่กาลาด้วยมาก็อยากลงเงินบ่เนาะก็อยากลงการด้วยมาส่วนยิ่งก็อยากถ้าก็อาชีพแกบ่อาชีพแกเลยเสียเนี่ยกูนี่ก้าวหนีสร้างช่องมูลเลยยาชีได้ด้วยบ่กูนี่ก้าวหนีเลยยาชีได้เด้เส้นเบี้ยมูเอาเมียมูเลยเลยยาชีได้เด้ลงการเนี่ยไปตลอดเส้นเบี้ยมูเอาเมียมูยาชีได้เด้กาลาเมียวเลยผิดเนาะถ้าเป็นแม่ต้องจ่ายตามที่มีอันนี้เนี่ยที่กาลามาส่วนเมียวตาจีบ่ส่วนเมียวตาจีหัวจังตัวเนี่ยเลยก็ยุ่งใส่ส่วนเมียวตาจีเนี่ยเนี่ยไปแต่ปีรอเส้นยี่สิบอะไรดีเส้นเป็นแมงกูเป็นแมงผิดสิอะไรดีจงได้ส่วนเมื่อตาชินลีกูจำผู้ลูกกูมาเส้นเงียระเส้นเงียระทำยูรีดีชิดเด็ดเนี่ยเนี่ยเราก็อยู่ใส่ไปเนาะที่กาลาด้วยมาต้องจ่ายตาตาไม่จะมาอย่างไม่สวยอันนี้เนี่ยเนี่ยเราก็อยู่ใส่ไปกูเย่ตาวินเจมาชีเอลูรีเอมาปนเนาะกูมันน่ารู้เรื่องดูรีได้แข่งลูกชิ้นเนี่ยดูรีปอเด็ดเด้กูก้าวหนีเด็ดสูบไปแม่เลยกูบอกมาได้แข่งลูกเด็ดดูรีดีชิ้นเด็ดเด้ลูกมือเย็นเนี่ยไปแต่เบี้ยวลงงานรีดีบอกลูกตาไก่นะย่อราโซราทำยูรีดีมาเนี่ยเนี่ยเราก็อยู่ใส่ไปลุงมุ้ยก็จำลุงเนเน่ลี่เซนี่อะไรเด็ดได้แค่ไหนเด็ดพี่อะไรเด็ดพี่อยากสวยอะพี่อะไรเด็ดนั่นเป็นยูรีโรชิเนาะลุงมุ้ยก็จำลุงเนเน่ลี่เซนี่อะไรเด็ดคุณเสร็จแล้วพี่รอต้องจ่ายตาทำไมจะมาอย่างไม่ช่วยอันนี้เนี่ยงูเจ้าก็จำพี่อยู่พี่รอวะเนาะดีกาลาเรามาลูกเด็กไก่เนี่ยอะไรมาเนเน่ลี่ก็ยูใส่ไปงูเจ้าก็จำพี่รอเนเน่ลี่ก็ยูใส่ไปบ้างชีดังฮาราลี่เด็ดเนาะ
นี่ยเลยก็ยุ่งใส่ไปงูจะกูจะเอาดูเส้นยาได้ดิโทนี่ดูไปตากยาตาตาไม่จะมาไม่สวยเลยเนี่ยชี้มาสวยเนี่ยเส้นนั้นมาผิดเยี่ยมมาผิดทำดูเลยดิผิดได้เจ้ามาหน้าเฉลยมาหอบูเส้นเจล่าเฉลยเส้นมาเบี้ยวแค่แค่เลยบอกเจ้าหน้าเดียวน้าเลี้ยงหมูเลี้ยงดำยูเลี้ยดที่งอพี่ดำยูเลี้ยดดำยูเลี้ยดจงยาเด็ดเนี่ยเลยรอไปยูเลี้ยใส่ไปเนาะที่กาลาเป็นมาตั้งใจทำมีเวนี่เนี่ยโซโซยว่าเนี่ยใครก่อนเนาะเจ้ามาเย็นนี่เนี่ยโซโซยว่าเนี่ยใครดอกไม่ชิวโอ้เจ้ามาเย็นเนี่ยนี่เดี๋ยวส่วนน้องเจ้ามาเย็นเปียงกลางนั่นเลยอะกูยี่กลางเนี่ยยาเด็ดเซกลางว่ากลางยาเด็ดดำยูเลี้ยดพี่เด็ดดาวก่อนเนาะเจ้ามาเย็นนี่เนี่ยโซโซยว่าเนี่ยใครไม่ชิวเจ้ามาเย็นไม่สวยตั้งใจทำมีเวนี่เนี่ยที่กาลาเป็นมาเนี่ยจะด่าบอกสร้างไว้ผิดอะแต่ลุงโยที่ยายเนี่ยไปแต่เด็กลุงเนี่ยนี่เด็กลุงเนี่ยเนี่ยเด็กที่หมดอายุเลยจงมาเด็กที่เด็กสี่ยายแล้วสร้างมาที่เนี่ยจะไม่สูงสิเนี่ยที่เนี่ยจะโผล่ลงนี่เราเนี่ยเด็กเชื่อเรื่องอะไรนะที่เนี่ยจะขานี่มานี่มาเก่าผิดอะสร้างไว้ผิดอะนี่จะมานี่มาเก่าผิดอะทำอยู่เลยจงแต่เด็กทำเป็นไหมไอ้ลูกแค่แค่เลยจงลาเกิดเลยสวยน้องอ้ามชอบเป็นเสบียวโจ้จ้าพวกไอ้โจ้จ้ามุจังเสียงเบี้ยมุเอาเบี้ยมุเลยยาสีลายเด็กนั่นไม่มีผิดเลยเนาะก็อย่าเล่าเงี้ยได้เลยนี่กูมองมาเลยเนี่ยไปแต่รู้เอเจนเนี่ยเปลี่ยนชื่อลายได้เลยเนาะเปลี่ยนตัวนาฬิกาชื่อจะสวยเนาะเปลี่ยนเส้นเปลี่ยนลายได้เลยเนาะก็อย่าเล่าเงี้ยได้นี่กูมองมาโก้จังจู่เส้นเปลี่ยนมุ่งเอาเมียมุ่งเลยเลยยาชีได้เด็กกาลามีโอเคแล้วบ่แล้วกูว่าต้องจากเรามีจะมาอย่างไม่สวยอันนี้เนี่ยไอ้น้องยังมาสวยไอ้ยังอ่ะเปลี่ยนตัวนาฬิกาเปลี่ยนพอได้เลยเนี่ยเลยอยู่เลยสักพามาหอบไปเนี่ยเปลี่ยนตัวนาฬิกาเปลี่ยนพอรู้เดียวเนี่ยเดียวจ้ามาใส่แค่ไม่ตีนาฬิกาเลยชิดได้เลยเนี่ยเลยเราอยู่เลยสักไปเนาะแล้วที่กาลาเป็นมาจะมาอย่างไม่สวยต้องจากเราอยู่อันนี้เนี่ยส่วนโน้ตด้านที่นี่เนี่ยไปแต่ลูกยูใส่ไปว่าลูกมูเย่เนี่ยไปแต่ลูกเลยตัวอะไรนี่ละไทยนะแล้วลูกมันจะได้กินยูใส่เฮ้ยเนี่ยไปแต่ลูกจังเนี่ยอยู่กับผู้หญิงอ่ะเจ็ดสิบแปดสิบจังไม่ถูกจังเลยเนี่ยนี่เนี่ยเด็กมูสิเนาะจะมาอย่างไม่สวยต้องจ่ายตามวิวอันนี้เนี่ยที่กาล่าด้วยมาผู้มาเชียร์กันตาตาเนี่ยใครดีเจ้าโกสุยพยายามมาบอกเนาะเขาเราอุ้งแหนมแปลงเลยดิบอกเขาเราอุ้งแหนมสุดแรกยั่วลาลูกบาลูกบอกเนาะทำยูเลยดิลูกเบบ้ายั่วลาแปลงเลยดิบาลีลูกย่อแค่จะด่าเนี่ยใครดีเจ้าโกแบบโอ้สุดดังไปบอกเนาะแล้วกูว่าแค่เขาเสียอย่างส่วนยิ่งไอผิวยางไอเส้นยางทำอยู่อย่างนี้ได้ไปเลยเวชาได้เลยเวทเทลได้เลยกูยืดเบี้ยววิโรยานี่สังหูยาไปเนาะที่กาลาด้วยมาจะมาอย่างไม่สวยเราจะทำอยู่อันนี้เนี่ยแกเส้นไม่แกเส้นนานได้เลยที่แกเส้นนานอยู่ได้เลยลูกเช่นนี้ส่วนยิ่งนี่ไอสารเลือดส่งเลือดสารเนี่ยส่งที่กันนั่นได้เลยกูยืดเบี้ยวทุระแกเส้นนานอยู่ได้เลยลูกรู้ใหญ่เนาะเราเบี้ยวเยจีได้ที่สารได้เลยปะเยจีได้ลงแง่ได้เลยสามเดือนไหมพี่อยากสู้ว่าเราไหมส่วนยิ่งแต่นี่ล่ะนี่ตัวมองบอลูนี่ที่เราเนี่ยตัวได้เลยกูยกูเปียวราโซราลูกดาไก่นาเลยส่วนตอนนี้ร้านนี้โบราณนี่ดีมาวิเชียร์เปียวเปียวราโซราลูกดาไก่นาดีดีลูกไก่ดูยาเลยไอ้ตอนนี้ร้านนี้โบราณนี่รู้ว่าโคตรเวสินเปียมูเอาเมียมูเลยดียาชีเด็ดเจ้าเปียเด็ดเป็นมาป่าเลยปุ๊บแล้วเราจะมาเย็นไม่สวยต้องจ่ายตามมีเวอันนี้เนี่ยดีจะแบบดาปุ๊บนี่แซ่เช้าเย็นละนี่ทำนี่แซ่ตรงวันนี้เปียวนี่แย่โบราณนี่ทำนี่แซ่ตรงจะแบบดากาลาด้วยมาที่จงยามเอกันจะราโซกางด้วยนี่ไม่ขาดไปกันเลยจะไปเนาะจะดีกาลาด้วยมาสนิทตามีเรื่อยเล่าไก่เนี่ยไปแต่เด็กกันตาดามาส่วนเส้นเบี้ยมูเอาเมียมูเลยเดียกันยาเด็ดเด็ดนั่นไม่มีบ่เล่าไก่เนี่ยไปแต่เบี้ยแค่แค่เด็กกาลาเลยเดชิกันเลยส่วนน้องพี่แอมพี่เส้นเบี้ยลาเลยไหมเอาเมียมูละยาลาเลยไหมแค่แค่เดียวจบีอ๋อเส้นเบี้ยมูเอาเมียมูเลยยาลาเด็ดเด็ดนั่นไม่มีผิดเลยสนิทตามีเรื่อยเนี่ยไปแต่เบี้ยเล่าไก่เนี่ยไปแต่เด็กกันตาดาบ่เนาะทีเดี๋ยวไปด่ากาลาด้วยมาเล่าไก่เนี่ยไปแต่เด็กกันตาดาก้าวมาก้าวสู่ก้าวเนี่ยเส้นเบี้ยมูเลยเอาเมียมูเลยก้าวต่อกันตาดาเบี้ยเอาเลยเลยผิดเด็ดเด็ดบ่เนาะสนิทตามีจะมาเย่ไม่สวยอันนี้เนี่ยสวยไม่รู้ตาจีเนี่ยมาสีเดจีเกลี่กูจังกลัวเนี่ยเลี้ยรอเส้นยาเด็ดเด็กก็ยูเล่ใส่ไปเนาะสนิทตามีอันนี้เนี่ยสวยไม่รู้ตาจีเนี่ยมาสีเดจีเกลี่จังเส้นยาแล้วยูเล่เลยพี่เด็ดเด็กเนี่ยเลี้ยก็ยูเล่ใส่ไปบ้างสวยไม่รู้ตาจีเนี่ยดูดูปูด้วยบางสายลูกดาสกัดเปลือกสุพีเด็ดเนี่ยอะไรนี่มาเนี่ยเลี้ยรอตีเล่ท้าไปบ่เนาะเนี่ยเลี้ยตีเล่ท้าไปรอเพราะราสุราลูกดาไก่นาลีเด็กลูกไปบ้างဒီကာလအတွင်းမှာကျမရဲ့မိတ်ဆွေတွေအနေနဲ့တော့လူမှုရေးနဲ့ပတ်သက်လို့ထွန်းလင်းရင်တောက်ပါခြင်းအေးမြအေးချမ်းခြင်းတွေကိုဖော်ညွှန်းတဲ့အတွက်လူမှုရေးနဲ့ပတ်သက်တဲ့ကန်ဆာတာကောင်းတယ်။ကိုယ့်ဘောချစ်သူခင်သူပေါ်ရတဲ့ကိုယ့်ကိုကြီးပေးရတဲ့သူတွေပေါ်ရတဲ့လူမှုရေးနဲ့ပတ်သက်ပြီးသတင်းကောင်းကြားရတာမျိုးလေးတွေကြုံရတတ်တယ်နော်။လူမှုရေးနဲ့ပတ်သက်တဲ့ကန်ဆာတာကောင်းမကောင်းဆိုကောင်းတာပေါ့။ဒီတပတ်လာအတွင်းမှာဆိုရင်တော့စနေသားသမီးတွေရဲ့လူမှုရေးနဲ့ပတ်သက်တဲ့ကန်ဆာတာအင်မတန်ကိုကောင်းတယ်နော်။ကျမရဲ့မိတ်ဆွေစနေသားသမီးတွေအနေနဲ့ဒီ26ရက်ရှိလာ2023ကနေပြီးတော့2ရက်6လ2023တပတ်တာအတွင်းမှာငွေကြေးကိုအကြောင်းပြုလို့နည်းနည်းလေးစိတ်ညစ်စရာစိတ်ချုပ်စရာလေးတွေပေါ်တတ်တယ်နည်းနည်းတော့ဂယူလေးစိုက်ပြီးနော်စိုးစိုးရွားညံ့ခိုက်တော့မဟုတ်ပင်မဲ့နည်းနည်းလေးစိတ်ညစ်ရတာမျိုးစိတ်ချုပ်ရတာမျိုးလေးတွေဖြစ်တတ်တယ်နည်းနည်းလေးတော့ဂယူလေးစိုက်ပေးပါအရင်ညံ့လာလားဆိုတော့မဟုတ်ဘူးအရင်ညံ့တဲ့အထဲမှာတော့မပါဘူးဒါပေမဲ့နည်းနည်းလေးတော့စိတ်ညစ်ရတတ်တယ်နော်ကျမ်းမာရေးအနေနဲ့တော့ကိုကျမ်းမာရေးညံ့နေတယ်ဆိုရင်တော့မှပဲဆေးကောင်းဝါကောင်းဆရာကောင်းတမကောင်းတွေ့တတ်တယ်ကျမရေးနဲ့ပတ်သက်ပြီးအကူအညီကောင်းလေးတွေရလာတတ်တယ်။ဒါပေမဲ့ဟိုအမှန်မထင်ပါတော့။ခြေထောက်နာတာတို့ခါနာတာတို့ခေါင်းမူးခေါင်းကိုက်ဖြစ်တာတို့ဒါမျိုးလေးတွေတော့ဖြစ်တတ်တယ်။တစ်ချက်လေးဂယူလေးစိုက်ပြီး
ที่กาลาเรมาจะมาเยี่ยมสุ่ยเส้นเดียดมีเวียนนี่เนี่ยที่นายเนี่ยไปจะเดินลงงานลีดีบ่ที่นายเนี่ยไปจะด่าลีดีที่นายจะด่าอินเดียพิวพีละทำอยู่ลีดีมาสุ่ยเนี่ยเนี่ยลีแค่ลีดีจงยาเด็ดเดสิ่งก็พ่อเอาไปลูกว่าเราไม่ลูลูดีอาไปลูกว่าเราไม่ลูลูพี่เด็ดเดอุมาที่นายเด็ดเช่นนี้สุดเลยเออจะเป็นที่นั่นไม่ได้อารมณ์ลุลุกุริยาสัตย์ที่นั่นไม่ได้อารมณ์ลุลุอะไรมั้งสิ่งก็โหต้องยอมยอมวิเคราะห์มันยากเลยพี่เด็ดดิถ้าจะมุลุกูก็พาด้วยที่นั่นได้ชนะเลยพาที่นั่นได้ชนะเลยถ้าเลี้ยวปนน้อที่ยายเนี่ยไปแต่เด็กลงงานเลยดีมาลงไม่สวยสิเอเอท่าแต่คู่เดียวไปแต่เด็กจะจ่ายเลยยื้อปีรอที่จะจ่ายเลยลูกด่าฟังไหมน้อเออไอ้ลูกมามหูโหเวทีอารมณ์ลุลุที่เวทีอารมณ์ลุลุบ่พอตัวมันลุลุที่ตัวมันลุลุเนี่ยกูเอซี่กูกูมาเที่ยงไหนกูเอซี่กูดูยาเลยพี่นี่เลยส่วนพี่ยายเนี่ยไปแต่เด็กลงงานลีดีมันนั่นเลยลีดีแค่แค่ลีดีจงยาเด็ดดับพี่เด็ดด้วยจังมุลุเอ้ดีลงงานลีดีบอกพี่ยายเนี่ยไปแต่เด็กยาลีดีลงไหมส่วนเฉลี่ยดีเลยท่าพี่บ้างกูก็พาด้วยลูกเชนอะไรส่วนลีกูก็อยู่ในสายเตเตชาชาลีส่งเพียชาชาพี่เราลูกด่ากางส่งไหมเนาะเราดีกันแล้วเนี่ยมาจะมาเยี่ยมส่วนสนิทกันไม่รู้อันนี้เนี่ยเฉลี่ยมาส่วนปามเขาด่าลีเนี่ยที่เอาในเดียวจามาสกามยาเย็บเสด็จเจตนาเจตามิวลีดีจงเด็ดเนเนลิกิวไซปีปามาเรามาหอบูเดียวในเดียวจามาเซมบีอาบอปามบายมาหอบูสกาลีมาบีอ่ะเดียวในเดียวจามาอันยิ่งมาจีดาลีน้องเดียวในเดียวเทียนรวยดาทามิวลีดีเสด็จเนเนลิกิวลีไซปีน้องทีกาลาด้วยมาจะมาเย็บไม่สวยเสน่ห์ตาทำไม่เวอันนี้เนี่ยลุงมุยเอ๋บอเนาะลุงมุยเนี่ยไปแต่เด็กกันตาราส่วนน้อยเลยก้าวเนี่ยเวเจเน่ปฏิบัติเนเน่ลีสัญญาเด็ดเดียวสบิเมสิบีมูอามีมูลีลียาชีลาเด็ดเดียวน่ารู้กว่าเล่าเงยตานี่กูมองนุ่มอะไรกูอาจารย์พิวพิวบอกนะกูเล่าเงยตานี่กูมองนุ่มอะไรใช่ไหมตัวเอกคนละมูลีลีพอเด็ดเดียวกูเน่กูนี่กูมองมาจามาใช่เนี่ยเว้นตัวเอกคนละกูเล่าเงยตาจามาเว้นตัวเอกคนละมูลีลีจงเด็ดเดียวเนเน่ลีรอกยูเล่ใส่ไปกูนี่ดูไปไอ้นางเยสุเล่กูเน่กูไอ้นางไปจามาส่วนมีโอตายวันอาทิตย์ตอนละกันตั้งเงี้ยชิ้นอาพิณตัวละกันอ๋อบางทีอาพิณตัวละกันชายเนี่ยเว้นตัวที่ทุเรียนอยู่ลีดีจงแดดเนาะเนเนลีตรีดีท่าบีบ่แต่เราดีจะไปด่าด้วยมาเสนอด่าทำไมด้วยยามแกนตาด่าสู้กองลีดีไอ้ตัวกูน่ะไม่พัดตีกันแบบเช่นไปเราจะมาเยี่ยมไม่สวยเสนอด่าทำไมอันนี้เนี่ยดีจะไปด่าด้วยมาบ่เนาะแกนตาด่าเนี่ยใครลีดีพี่เจ้าพูดด้วยส่วนยังพยามาจ้าตาบรีเนี่ยสาวสาวลีดีแป้งลีดีลูบีโรสุดดาวนามิวลีดีลูลูยาบายเนาะที่ทุเรารู้แกนเซมแกแซงจีน่ารู้เล่าชินะตุริกะต้องอาศะงาโซงาอาศะต้องโซยี่กันแน่ลีดีบาร์เรฮาลีดีกูยื้อปีโรแกแซงนามิโอลีดีเล่าไหนเนาะแกแซงนามิโอลีดีเล่ารู้ยาบาร์เรทีเดบะดาด้วยมาส่วนเนาะเสน่ห์ตาไม่จะมาเยอะไม่สวยดีด้วยแกงเขาสิเดียร์ยาวส่วนยี่อาวายังนิยูยังทีโลฮามิโอลีดีกูยื้อเชฟปีโรสังเทนเนอวายังวิซาลีดีนิยูยังวิซาลีดีวิดามิโอลีดีเล่าเทนเนาะเนาะทีเดบะด้วยมาเยจีเดลงงานลีดีลูกไก่สาวเยอะไหมส่วนยิ่งต่อจ้าตาบรีนี่เนี่ยอิงการ์เน่จ้าตาบรีนี่รู้อิงการ์เน่รู้ทำยังไงลีดีมาอยู่ให้เบลลูกเด่นจ้าตาบรีนี่ลีดีอิงการ์เน่เดียจะมาเยอะไหมส่วนยิ่งด้วยโจเป้เลยเอาเมียมุยาเด็ดนี่ลีดีบ่เนาะยาเด็ดเอาเมียมุยาเด็ดกาลาลีดีพี่เด็กบ่ชอบเยจีเดลงงานลีดีลูกเชนเนี่ยส่วนยิ่งไออิงการ์เน่รู้จ้าตาบรีนี่รู้ทำยังไงลีดีมาอยู่ให้เบลลูกไก่สาวเช่นพี่เช่นพี่มุเอาเมียมุลีดีกูยาชีลาเด็ดนั่นเป็นมิวลีพี่ไปเนาะI'm gonna go to the hospital.